अरे यार कौन निश्वास प्रश्वास जाऊनी मरी गला कि रे? भालू भाई बाघ मामू मरी नाहंती से तुमको बोका बनाउचंती। अरे बिलु आ महुली रस कोठी मिलियो कि रे? बहुत दिन हेलानी महुली रस पार्टी रे बाजी रे। भारी बढ़िया लागे। अरे बिलु मोर भी महुली रस टिके पीबा को भारी इच्छा होची रे। इच्छा करनी जंगल रे जतक महुल फुल तो भालुआ भाई तोली कि नै जाईची से ता घरे महुली रस करी रखीची। अच्छा तारे जा तारे घरु महुली रस आने। मु एका जाई परबिनी भालुआ भाई मते कोन दबो से मते दबोनी तुमे माने मो संग रे आसो। ठीक अछि हेले एथरा कलुरी बेटा परी भद्र लोक देखे हेबा दरकार नाही सीधा चोरी करी नै आसीबा हेला। हो ठीक अछि चलो। ठिया है कौन भाई नहीं पड़े चल रे से जानी पारिबनी किए नहीं जी। ला ला लचको मणि नानी एमाने कोन आज पुणी आसी गलेनी। सुनो आज हम सह के लागने कहि दउची। हम आगर पकाओ हमें अन्य काम रे व्यस्त होचु तुम से लड़ीबा को समय नाही पकाओ। एबे तुमको छाड़ी दउचु खाली टिके महुली मारी के आसु ता पर तुम कथा बुझिबो। ए बागा ए बिलु आसो। नानी एमाने महुली रस कोठु पाइले? लागुची भालुआ भाई घर चोरी करी के आनी छंती चले ताको कहि दबा। हो नानी चले। कौन गला कौन हेलुनी? अरे कुआडे गला मो महुली रस कि नहीं गला ना कौन? भालुआ भाई तम महुली रस किए नहीं छी हमें जानी छु। किए नहीं छी थारे खाली ता ना कुआ ताको मारी मारी टीण कर देबी किए नहीं छु को? बाघ कुंभा और बिल्लुआ तम घरु महुली रस नहीं पळै छंती एबे हमें ताको महुली रस नहीं कि दौड़ी पळौथिबार देखिलु। अच्छा महुली रस पीबार तांकर एते इच्छा छाड़ी बिनी तांको दौछ तांको। नानी चल देखिबा बाघ भालु आज केमिति लड़ाई करूछंती। हो हेलो हे बागा तो कुछ कुंची बाड़े धन किणी नहीं गला मना आओ
ଲାଲା ଆଲୋ ଏ ବାଘା ମତେ କଣ ଭାରି ଯା ଭାବିଲୁ ମୋ ପାଇଁ ତ ଗୋଟେ ଠିକ କରିପାରିବୁନି ଆସିକି ଗୀତ ଗାଇଲା ମୋ ସାଙ୍ଗେ ଲାଗନା ହଉ ହଉ ଠିକ କରିଦେବା ଆରେ ତୁ ବ୍ୟସ୍ତ କାହିଁକି ହଉଛୁ ଆରେ ଏ ବାଘା ଆରେ ସେଠି ଦେଖ ଗୋଟେ ସୁନ୍ଦରୀ ବାଘୁଣୀଟେ ଆସୁଛି ବାଘା ଆରେ ଯା ଯା ତ ମନ କଥା କହିଦେ ମଉସା ମତେ ଲାଗୁଛି ସେ ବାଘୁଣୀ ନୁହଁ ଭାଲୁଆ ଭାଇ ଆସୁଛି ଭଲରେ ଦେଖ ଆରେ ଭାଲୁଆ ଆରେ ଆରେ ସତ୍ୟ ତ ଆରେ ସିଏ କେମିତି ଜାଣିଲା ବାଘା ବେଲୁ ଆରେ ପଳେଇ ଚାଲ ରେ ନହେଲେ ସିଏ ଆମକୁ ବି ଛାଡ଼ିବନି ଦୌଡ଼ ଦୌଡ଼ ଆରେ କେଡେ ଚୋର ଗୁଡା କିଏ ଆରେ ମୋ ଗୋଡ ମୋଡି ହେଇଗଲା ରେ ମତେ ନିଅ ଆରେ ତୋର ଏଇ ଟାଇମରେ ଗୋଡ଼ ଭାଙ୍ଗିବାର ଥିଲା ଏ ବିଲୁ ଧର ତାକୁ ହେ ରହିଯା କହୁଛି ଆରେ ଆରେ ମୁଁ ଆଉ ଦୌଡ଼ି ପାରିବିନି ରେ ଚାଲି ଚାଲି ପଳେଇବା ଥିଲା ତୋର ବି କାନ୍ଧ କଣ ହେଇଗଲାଣି ମାମୁଁକୁ ଛାଡ଼ି ଦିଅ ନହେଲେ ସବୁ ମରିବା ଦେ ଛାଡ଼ି ଦେ ସେ ଘୁଷୁରି ଘୁଷୁରି ଆସୁ ଚାଲ ଆମେ ଗଛ ଉପରେ ଚଢ଼ିଯିବା ଆରେ ମତେ କଣ ଫୋପାଡ଼ିକିରି ପଳେଇଲ ବେଇମାନ ଗୁଡାକ ଆରେ ବାଘା ତୁ ଗୋଟେ କାମ କର ନିଶ୍ୱାସ ବନ୍ଦ କରି ଶୋଇପଡ଼ ଭାଲୁ ଭାବିବ ତୁ ମରିଯାଇଛୁ ବୋଲି ଆଉ ତାପରେ ସେ ତତେ ଶୁଙ୍କି ଶୁଙ୍କି ପଳେଇବ ଭାଲୁ ଗପ ପଢିନୁ କି ଖାଲି ଭାଲୁ ଯାଇସାରୁ ତୁମ କଥା ବୁଝୁଛି ହେଲା ଆରେ ୟାର କଣ ନିଶ୍ୱାସ ପ୍ରଶ୍ୱାସ ଯାଉନି ମରିଗଲା କି ରେ ଭାଲୁ ଭାଇ ବାଘ ମାମୁଁ ମରି ନାହାନ୍ତି ସେ ତମକୁ ବୋକା ବନାଉଛନ୍ତି ବୁଝିଲା ସେ ନିଶ୍ୱାସ ବନ୍ଦ କରି ଶୋଇଛନ୍ତି ଦେଖୁନା ହଁ ଯଦି ଜାଣିବାକୁ ଚାହୁଁଛ ତାହେଲେ ତା ପିଚାକୁ ଟିକେ ନଖରେ ଫୋଡି ଦଉନ ଏବେ ଜଣା ପଡିଯିବ ଆଚ୍ଛା ଆଲୋ ବଉଲ ଫୋଡ଼ି ଦେଲା ରେ ଆରେ ହେ ଇଏ ତ ବଞ୍ଚିଛି ରେ ମତେ ବୋକା ବନଉଛ ସବୁ ନାଇଁ ମୋ ଘରୁ ମହୁଲି ଚୋରି କରି ପିଇବ ଆଉ ଏଠି ମିଛରେ ଶୋଇବ ଆରେ ମୁଁ କଣ ଏକା ପିଇଛି ସେ ଗଛରେ ଦିଟା ବସି ତାକୁ ବି ମାରେ ସେମାନେ ବି ପିଇଛନ୍ତି କୁଆଡେ ଗଲେ ସେ ଗୁମ୍ଫା ବିଲୁ ଗଛ ଉପରେ ହଁ ଦଉଛି কি কষ্ট এবিলু এ কুমা দৌড় রে নলে সব হাড় ভাগি দেব দৌড়
ବାସ୍ ହେଇଗଲା। ଆଉ ଦିନେ ଯଦି ମୋ ଘରେ ବସିଥିବ ସେଦିନ ତମର ଦିନକୁ ମୋର ଦିନେ। ଆରେ ବେଇମାନ, ଏବେ ତ ଭଲ ଦୌଡ଼ି ପାରୁଛୁ, ସେତେବେଳେ କାହିଁ ଦୌଡ଼ି ପାରୁନଥିଲୁ? ହଁ, ଖାଲି କାଖ ହେଇକି ବୁଲିବୁ। କି ମାଡ଼ରେ ବାବା। ଧନ୍ୟବାଦ ଟୁଆ ଟୁଇଁ, ତମେ ଜଣେଇଲ ବୋଲି ସେମାନେ ଧରା ପଡିଲେ, ନହେଲେ ସବୁଦିନ ଏମିତି ଚୋରି କରି ପିଇଥାନ୍ତେ। ହଉ ହଉ ଭଲ ହେଲା, ଏବେ ଆମେ ଯାଉଛୁ, ଘରେ ଆମକୁ ଖୋଜିବେଣି। ହଉ ହଉ ଯାଅ। ଏଇ ତମେ ମାନେ ଆଉ ମୋ ଗୁମ୍ଫାକୁ ଆସନି, ବେଇମାନ ଗୁଡା ପଳାଅ। ମତେ ଅଧା ରାସ୍ତାରେ ପକେଇ ପଳେଇ ଆଇଲ। ଆରେ ବାଘା, ହଉ ହଉ ହଉ, ଆଉ ରାଗରା। ଆରେ ଆମେ ବି ତ ମାଡ଼ ଖାଇଲୁ ନା। ହଉ ମୋ ଧନଟା ପରା। ଆଉ କହନି ମ, ଏଇ ସବୁ ସେ ଟୁଆ ଟୁଇଙ୍କ ପାଇଁ ହିଁ ହେଲା। ସେମାନେ ଭାଲୁକୁ ସବୁ କଥା ଜଣେଇ ଦେଲେ। ଏ ଟୁଆ ଟୁଇ, ତମକୁ ଛାଡ଼ିବିନି।